ལྟུང་བ་ཟེར་ན་ཡིན་ནའང་ཚོགས་ཀྱི་ནང་ཆ་ཞིག་ཡོད་ན་ཆ་དེ་ཤེས་རབ། ཚོགས་ཀྱི་ནང་ཡིན་ནའང་ཚོགས་མེད་ན་ང་རང་ལག་ས་ཆ་ཞིག་འཐུང་ན། ཚོགས་ཀྱི་ནང་ཚོགས་པའི་ནང་ཆ་ཞིག་འཐུང་དགོས་པ་དེ་ཡང་ཚོགས་ཀྱི་དངོས་གྲུབ་དང་བྱིན་རླབས་ཀྱི་ཚུལ་དུ་ཞུ་ཆེད་ད་དུ་ཤོག་མ་ནི། ང་དང་གསང་སྔགས་རྡོ་རྗེ་ཐེག་པའི་ཉམས་ལེན་བཅོས་མཁན་ནི་བཞག་སྟེ་ཆ་འཐུང་སྟེ་ནོག་མ་ནི། འདུ་ཁང་ལ་ཆ་འཐུང་ཆོག་ཅེས་ནོག་ཆ་ རྣམ་སྣང་ཆོས་བདུན་བྱུང་ན་ནི་རྐང་པའང་རྡོ་རྗེ་གཅིག་ཏུ་ད་མ་བྱུང་ན་མ་ན་དགའ་བ་དགའ་བཞི་དེ་ཚིག་དགའ་ཚིག་ཏུ་སངས་ཏེ་དེ་ནི་པ་མ་ན་ཅང་ལུས་ཡང་སངས། དེ་མཉམ་པོ་སེམས་ཡང་དྲང་པོར་བསྲངས་ཏེ་དེ་ནི་དག་པ་མོས་གུས་དང་མཉམ་པོ་ཕྱག་རྒྱ་ཆེན་པོའི་དེ་ནི་ལྟ་བ་དང་མཉམ་པོ་དེ་ནི་སྦྱངས་དེ་ནི་པ་ཁོ་རང་ཚུགས་མཚན་ཉིད་ཚང་མཁན་ཅིག་བླངས་ཏེ་དེ་ནི་དེ་ཀུན་ལས་ན་འདོན་ཆེ། འོ་དེའི་ཚང་མ་དེ་ནི་ཇ་འོ་དུ་བ་དེ་ནི་ང་དང་ཇ་འཐུང་ཆེས་སོང་། འོ་དེ་ནི་མ་ཟེར་ས་འོ་དུ་བ་དེ་ནི་ཁོ་རང་ལུགས་སྲོལ་ཚོ་ལ་འོ་དེ་ནི་ཇ་འཐུང་ཆེས་སོང་ཇ་མང་པོ་མ་འཐུང་ན། ཚར་གསུམ་ཁོ་རང་དེ་ནས་ཨ་ཟུག་གི་འདི་ཟེར་འདི་ཟེར་གྱི་འདུག་བ། ཆོས་འབྱུང་ཆོས་འབྱུང་གསུམ་འདུག་བ། ཆོས་འབྱུང་ལ་ཆོས་འབྱུང་ལ་གྲུ་གསུམ་འདུག་བ། ཨིན་ན་གཅིག་ཨིན་ན་གཅིག་ཨིན་ན་གཅིག་ཡོང་འདུག་བ་གྲུ་གསུམ་ཨ་རེ། འོ་དེ་གྲུ་གསུམ་དེ་ལ་དེ་ནི་རྒྱུ་མཚན་མ་མེད་པ་འབྲས་བུ་སྨོན་པ་མེད་པ་ངོ་བོ་སྟོང་པ་ཉིད་ཀྱི་རྒྱུ་གསུམ་གྲུ་གསུམ་ཁག་ཆེན་པོ་འདུག་བ། འོ་དེ་གསུམ་གྱི་ཉམས་ལེན་ཚུགས་ཆེད་ཕི་ཡ་ག་ཡེ་མེད་ཕོར་པའི་ནང་ཇ་མང་པོ་འཐུང་དགོས་ཤེས་མེད་ཀྱང་མང་པོ་འཐུང་ན་འཐུང་འཐུང་མི་ཆོག་ཅེས་མེད་ཀྱང་པ་ཡིན་ན་ཉུང་ཅིག་ཚར་ཐེངས་གསུམ་ཅིག་ལེན་དགོས་ས་ནོག་ཟེར། འི་ཉམས་ལེན་ནི་ཚུལ་ལ་མ་མ་ནི་ད་ཅིག་ད་ཡིན་འོ་སོང་ཞིག་ད་ང་ཇ་ཅིག་ད་མ་ཐུང་ཇ་ཇ་ཅིག་ཕོག་གཉིས་ཕོག་ང་ཇ་ཅིག་དེ་ཅིག་མ་དེ་ཕོག་ཕོག་ཤིག་ཅེས། ལག་པ་ཡི་ཕན་ཚུན་ལ་ཇའི་ཕོག་ཆེ་ཡ་ཆུ་འཐུང་ན་ཆུའི་ཕོག་བ་ཁ་ཅིག་གི་ཇ་ཕོག་བ་ཁ་ཅིག་ཆང་ཆུ་ཕོག་བ་ཁ་ཅིག་དེ་ནས་དེ་གང་ཅི་ཟེར་ཆེ་ནོ་ཇ་དང་འཐུང་ན་ཕོག་བ་ཅིག་ཁ་ཅིག་གི་འོ་མ་འཐུང་ཇ་འོ་མ་བླུགས་ན་ང་ཕོག་འདུག་ཟེར། ཁ་ཅིག་གི་ཟེར་ནོ་ཇ་ཅི་ནི་བླུགས་ན་ང་ཕོག་འདུག་ཟེར་ཆེ་ནོ་ཡང་ཆེ་ནོ་ཤུ་གར་ལ་ད་ནི་ན་ཅུ་ནི་ཕོག་ན་ཕོག་བ་སོང་པ་སང་ཁ་མ་ཀྱང་ཨི་ལོ་དབང་ཡི་ཨ་ཟུག་གི་བྱིན་རླབས་པའི་དེ་ནས་ང་དང་ལས་དེ་ནས་ངོ་བོ་དེ་རྒྱུ་མཚན་མ་མེད་པ་འབྲས་བུ་སྨོན་པ་མེད་པ་ངོ་བོ་སྟོང་པ་ཉིད་ཀྱི་དེ་ནས་ཚུལ་གསུམ་པོ་དེ་ནས་ཤེས་ཤེས་སེ་ཕི་ཡ་དེ་ནས་ང་དང་ཇ་དེ་ལན་མ་གསུམ་འཐུང་དགོས་ས་ནོག་ཟེར་མཁན་པོ་དོན་དག་དེ་བོ་ཞིག་ཟེར་ནོག་དེ་མི་འཐུང་ཟེར་ན་དེ་ཁོ་ད་དེ་ཅིག་རང་ལ་འཐུང་འདོད་ད་མེད་དེ་ནོག་གལ་ཏེ་ཕོག་གམ་ཤུགས་ཆེ་ནོག་ཡིན་ན་གལ་ཏེ་ཕོག་ན་ད་མ་ན་ཉུང་ཅིག་ད་དེ་ལ་དེ་ན་དེ་ནས་ཕི་ནས་ཕོར་པའང་མ་ན་ཆུང་ཞིག་ཉོས་ཏེ་ཆུང་ན་བཅོས་སུ་ཡིན་པ་ཙེ་པིག་ཞིག་ཤེས་སོང་ཟེར་ཏེ་མདང་ནས་བཟང་མོ་ཟེར་སོ། ངས་དེ་དབང་ཚད་བསླབ་ཙ་ན་ངས་དེ་མགོ་མང་མགོ་དེ་མ་ག་ལ་བསླབ་ཙ་ན་ཁོང་ཁོ་ན་ངས་རེབ་ཞིག་དཔེ་རིག་སོང་། ཕོར་པ་བོ་ཙེ་པིག་ཆེ་སོང་དེ་ཡིན་ཚུགས། ཇ་མ་ནི་མཐོང་བ་མི་འདུག་ཕོར་པ་ཆེ་སོང་པ་སོང་ཡིན་ཚུགས། ད་ངས་ཐོ་རེ་ནང་ངས་མ་ན་ད་སྟོན་གཉིས་པ་དེ་ནས་ཕོར་པ་མ་ན་ཨི་ཙམ་ཞིག་མ་ན་མཛུ་གུ་མ་ནི་མི་ཤོང་ཆེ་ཞིག་འདུག་ཆུང་ཞིག་ཉོས་ཏེ་ཆོང་དགོས་སོ་ཟེར་སོ་ཡིན་པ་མིན་ནོ་མ་ནོ་མ་ནོ། དེ་ཕོར་པ་ད་ཁྲིག་འདུག་ཟེར། ཕོར་པ་ཁྲིག་འདུག་ད་ཆེན་ཆུང་ཆུང་ཆོང་དགོས་ས་མི་འདུག་ད་ཁྲིག་མེད་དེ་ཡིན་ཞིག་ད་ནི་ཇ་འཐུང་བ་མི་འདུག་པ་ཁོ་ད་འཐུང་མཁན་འདུག་ད་ཇ་མི་སླེབས་ཙ་ན་ད་གེ་རིང་ཆགས་པ་ཅོ་ཡིན་པ་ཁོ་རང་མདུན་ཁོ་རང་ཡོང་བཅུག་པ་མི་འདུག་པ། དེ་གཅིག་ཕོར་པ་ཆེ་སོང་དེ་ཡིན་འགྲོ་པ་ད་ཕོར་པ་ཆུང་ཆུང་ཞིག་ཆོང་ན་མགྱོགས་པ་ཟེར་སོང་ངས་ཨ་ཁ་ངས་མཆོད་པའི་ཁ་རྗེ་བཙུན་མི་ལའི་སྐུ་མདུན་གཅིག་བོར་ཏེ་འདུག་ལ་འོ་དེ་ཟུག་ཞིག་ཆོང་ན་ཟེར་ཡིན་པ་དེ་བོར་ཏེ་ཤི་ཁོང་གི་དེ་ཟུག་ཕོར་པ་ཞིག་ད་ཡོང་ཆེན་ན་ཟེར་ཕོར་པ་མ་ན་མཛུ་གུའང་ཤོང་འདུག་ལ་དེ་ཟུག་ཞིག་ངས་ཡང་སོ་ནན་དྲང་པོ་ཟུག་ཞིག་འདུག་ལ། ཟུག་སོང་པ་སང་དོན་དག་པོ་ཟུག་ཡིན་ན་ཐུག་དུས་ཐུག་ཐུག་ཨ་ཟུག་གཅིག་དང་གཅིག་ལ་ཧ་གོ་བཏང་སྟེ་ཤེས་དགོས་ཤེས་ཁག་ཆེན་པོ་རེད། དེ་མ་ནི་དེ་ནི་འདུ་ཁང་ནང་ཇ་ཞིག་འཐུང་དགོས་ཤེས་ཅི་འདུག་དོན་དག་མ་ནི་དོན་དག་མཐོང་མི་འདུག་ཡང་ཅིག་ཇ་ཞིག་ཅི་ཡོད་འགྲོ་ད་ཁ་ཅིག་མ་ནི་ཇ་ཐག་པས་པ་ཁོ་རང་དེ་ནས་ཡོད་མཁན་ན་ཡོད་ཀྱག་ཁ་ཅིག་ཇ་ཞིག་མེད་ན་མ་ནི་མི་འགྲིག་མཁན་དེ་ཚོ་ད་སྐྱག་ལང་ཚོ་ཞིག་སོང་སྟེ་དེ་ཚོ་ཡང་ནི་ཐ་ད་བྱུང་མ་ནི་གཞན་ཇ་འཐུང་དགོས་ཤེས་རྒྱུ་མཚན་མི་འདུག་ཇ་འཐུང་སྟེ་ཅི་བྱེད། ཁ་ཅིག་ཡང་བཟོས་ཏེ་ཅི་བྱེད། ད་ཨི་ཁ་ཐུང་ཇ་ཁ་ཅིག་ཨི་ཁ་ཆོང་སྟེ་ཅི་བྱེད། ཨི་ཚང་མ་ལྟོགས་པོ་ཆ་ཅོག་ཙེ་ནང་ལ་འདྲ་འདུག་དེ་ནས་པགས་པའི་འདུག་ད་ཚོད་མ་འདུག་ད་ཅོག་ཙེ་ནང་ཨ་ཆུ་ཤུམ་པ་ཀུན་ནི་ཅོག་ཙེ་ཕི་འདུག་ང་ཐའི་ལེན་སོང་ད་ཅོག་ཙེ་ནང་ཡོད་ཅི་འདི་ཡོད་འདི་མེད་ཟེར་མཁན་མི་འདུག་ཅོག་ཙེ་ནང་ཅི་ཚང་མ་འདུག་ཁོ་ཚོ་ཡོང་དེ་བཙོག་པོ་ཆགས་འདུག་ཁང་བཙོག་པོ་ཆ་ཆ་མ་ནི་ཅང་མི་ཀྱང་ཁ་ཅིག་བཟོས་ཏེ་ཅང་ཅི་བྱེད། ཁ་ཅིག་བཟོ་དགོས་ཤེས་མེད་ཀྱང་ཇ་འཐུང་དགོས་ཤེས་རྒྱུ་མཚན་མི་འདུག་བ་རེད། དེ་ཁོ་རྒྱུ་མཚན་ཅིག་ཡོང་དགོས་ཤེས། གཅིག་གིས་ཇ་ཞིག་ཇ་ཞིག་ཁྱེར་ནས་བཏང་འདུག་པ་གཅིག་གིས་ན་བསམ་མཁན་ཅིག་ཧ་གོ་དགོས་ཤེས། དེ་བོ་ང་དང་ཚོགས་ཀྱི་ཉམས་ལེན་ག་ན་ཆ་ག་ཡིན་ན་དེ་ཧ་གོ་བ། སོང་པ་སང་ང་དང་དེ་ཇ་བོ་ལག་པ་གཡོན་པས་འཐུང་དགོས་ཤེས་སོ། གསང་སྔགས་ཀྱི་རྒྱུད་སྡེ་ནང་ཡོད་མཁན་སོ་ཞིག་ནང་ང་དེ་ཧྲོ་གཅིག་པོ་མ་ནོག་རྒྱུད་སྡེ་རྒྱུད་ལ་དད་པ་ཡོད་མོས་པ་ཡོད་ན་ཁ་ཐོག་རྒྱུད་སྡེ་ནང་རྡོ་རྗེ་འཆང་གིས་གསུངས་ཏེ་ཡོད་མཁན་སོང་པ་སང་བཏུང་བ་ཐམས་ཅད་ལག་པ་གཡོན་པས་ཟ་ཤེས། བཟའ་བ་ཐམས་ཅད་དེ་ནས་ལག་པ་གཡས་པས་ཟ་ཤེས། དེ་ནས་དེ་ཅི་ཟེར་ད་ཐུག་པ་རེ་ཡིན་ན་དེ་ གཉིས་ཀ་ཟུག་གི་ཟུག་ལ་གཏོང་དགོས་ཤེས་ལུགས་སྲོལ་ཡོད། འོ་དེ་ཟུག་བྱེད་པ་འོ་དེ་ཐབས་ཤེས་གཉིས་ཀ་འདུས་སེ། ད་བཏུང་བ་གཅིག་པུ་ཡིན་ན་ལག་པ་གཡོན་པ། བཟའ་བ་གཅིག་པུ་ཡིན་ན་ལག་གཡས་པ། དེ་ཚོ་ཚང་མ་རྟགས་རྟེན་འབྲེལ་ཡིན་ཞེས་ང་དང་ཟེར་ཏེ་ནོག། འོ་དེ་སོང་པ་སང་དེ་ངས་ད་རིང་ཟེར་དགོས་ཤེས་མ་གཞི་ཟེར་ན་ཟེར་ཏེ་ཡོད་འགྲོ་པ། ང་མ་གཞི་ངས་ཟེར་དང་ཟེར་ཏེ་ཡོད་འགྲོ་པ། ཡིན་ནའང་ཅི་བྱ་ཀུན་ཡིད་དུ་མ་བོར་ཏེ་ཡིན་འགྲོ། གཞས་དང་སོང་སྟེ་ཡིན་འགྲོ། ཡ་དེ་ནས་ཡང་ནང་པ་ཞིག་བཏང་ཁ་ནས་བཏང་སྟེ་ཡོད་ཀ་དེ་པ་རེད། མི་བླ་མའི་བཀའ་ཟེར་ཏེ་ཕར་རྩིས་ཁ་ནས་མ་མང་པོ་ཡོད་ཀྱག། ཡང་ཁ་ཅིག་བླ་མའི་བཀའ་ཡང་དེ་ཙམ་ཞིག་ཧ་མ་གོ་དེ་པ་རེད། མ་རྩིས་ཟེར་ཏེ་ཕར་སོག་པོ་བཅོས་ཏེ་མ་རྩིས་ཁ་ནས་མེད་འགྲོ་པ་དེ་ད་ཡིན་ན་དེ་ད་ལོ་ཆུང་སོང་། བླ་མ་ཟེར་མཁན་སུ་ཡིན་དེ་དང་པོ་པ་དང་མེད། བླ་མ་ཟེར་མཁན་ཅིག་ཨབ་སར་ཙོགས་ཤིག་དེ་ནས་ལྟ་དེ་འདུག་པ། ཁོ་ཅིག་ཨབ་སར་ཙོགས་ཤིག་དེ་ཆེན་མོ་ཞིག་ལགས་སོ་ཆེན་མོ་ཟེར་འདུག་པ། འོ་དེ་ཆེན་མོ་ཞིག་ལ་རྩིས་ཏེ་འདུག་ཅེས། ཨོ་ཡི་དེ་ག་ག་ལི་ཆུང་དུ་ཀྲིག་སི་ཞིག་ཡོང་དུ་ཆེན་མོ་ཡོད་དུ་ཡིན་ཟེར་དེ་སྔ་མ་འུ་ཟུག་ཟེར་ང་ཆུང་ཙ་ན་ཀྲིག་སི་ཞིག་ཡོང་། ག་ལི་ཚང་མ་ཆུང་ག་ལི་ཆུང་ཚང་མ་ཀྲིག་སི་ཟེར་དེ་ཙ་ན་ཀྲིག་སི་མ་ནི་མེད་དེ་ཟེར་བ། ང་ཆུང་ཙ་ན་ཚང་མས་ཀྲིག་སི་ཟེར། ད་ཀྲིག་སི་ཡོང་དུ་ཡོད་ཀྲིག་སི་ཡོང་དུ་ཆེན་མོའི་ཡོང་དུ་ཞིག་འདུག་ཆེན་མོ་ཟེར་མ་ཅི་ཟེར་ཅི་ཟེར་མི་ཆེན་མོ་ཟེར་དེ་ཚོ་ཆེན་མོའི་ཡོང་དུ་ཀྲིག་སི་ཞིག་ཡོང་དུ་ཟེར། འོ་དེ་ན་ཐུག་པ་ང་དང་ད་བླ་མ་ཟེར་ན་ཆེན་མོ་ཡིན་ནོག་བསམ་ཅེས་ཞིག་མ་ནི་དེ་ན་བླ་མའི་བཀའ་བརྩི་དགོས་ཤེས་དང་དེ་ཙམ་ཞིག་ཧ་མ་གོ་ས་མེད་ཁག་མ་ཀྱང་སྡིག་པ་རེད། ཆོས་སི་དེ་ཉིད་མ་ཤེས་ན་བླ་མ་བརྩི་དགོས་ཤེས་དང་དེ་ཙམ་མེད་ཀྱང་ཆེན་མོ་ཞིག་ཡིན་ན་ཡིན་ནོག་ད་དགོན་པའི་དགོན་པ་ཡིན་ན་ཆེ་ཤོས་གཙོ་བོ་བླ་མ་ཡིན་ནོག་དེ་ད་དེ་ཆེན་མོ་ཟེར་དགོས་སོ་ཟུག་ཞིག་ཡིན་ནོག་དེ་འདྲ་ཞིག་བསམ་ན་དེ་ཅང་དོན་དག་ཆེན་མོ་ཞིག་ཡོད་མ་རེད་པ། མི་ཆེན་མོ་ཞིག་ཅིག་ཨབ་སར་ཙོགས་ཤིག་བརྩིས་ཏེ་འདུག་པ་མ་རེད་དེ་ན། ད་བླ་མ་ཟེར་བ་ཅིག་དངོས་གནས་ད་ཤེས་ན་ནི་དངོས་གནས་དྲང་གནས་བླ་མ་རང་སེམས་དབྱེར་མེད་དུ་བསམ་སྟེ་ཕྱག་རྒྱ་ཆེན་པོ་ནང་ལ་ཟུང་འཇུག་རྡོ་རྗེ་འཆང་ཟེར་མཁན་དེ་ད་བླ་མ་བོ་ཡིན་ན་བསམ་སྟེ་དེ་རང་སེམས་དམིགས་མེད་དུ་བསམ་སྟེ་དེ་དུས་རྒྱུན་དུ་མ་ཡེངས་པ་དེ་ནས་ཕྱག་རྒྱ་ཆེན་པོ་དེ་ཉིད་དེ་རང་སེམས་དམིགས་མེད་རང་སེམས་དང་དབྱེ་བ་མེད་པའི་དབྱེ་བ་མེད་པའི་དེ་ནས་ངོ་བོ་དེ་ཉིད་བསྐྱངས་ཏེ་ནམ་ཉིན་མཚན། ཕྱི་ལོག་ནང་ལོག་གཉིད་ལོག་གཉིད་མ་ལོག་ཡར་ལངས་ཏེ་འདུག་སྟེ་འགྲོ་ཉལ་ཏེ་འདུག་སྟེ་འགྲོ་ཅི་བྱོས་ནའང་བླ་མ་དང་འདུ་འབྲལ་མེད་པ་དེ་ནས་འདུག་དགོས་ཤེས་དེ་མ་ཁག་ཆེན་པོ་ཡོང་། ད་དེ་ཟུག་ཡོང་ན་ད་ཨང་ཀི་ཚེ་ད་དེ་ཟུག་མ་འོང་ནའང་དེ་ནི་ཅིག་བླ་མས་ཅིག་ཟེར་མཁན་པོ་ད་ཚེ་ཕྱི་མ་ཕན་ཆེན་ཞིག་དང་ང་ད་ཉམས་ལེན་ལ་ཕན་ཆེན་ཞིག་ནི་བླ་མ་ཟེར་མཁན་དེ་སྲིད་མོ་ལ་ནོག་བསམ་མཁན་ཞིག་ལ། དེའི་དོན་དག་ཅིག་ནང་བསམ་མཁན་ཧ་གོ་ན་དེ་ནི་ཙ་པིག་ཞིག་ཡང་ན་ད་གུས་ཞབས་ཅོ་ཅེས་པ། དེ་ཙམ་རྒྱག་པའི་ཤེས་ཙམ་མེད་གྲུབ་པ་ད་ནང་དེ་རིང་ལོ་ཆུང་། དེ་ནས་སི་ཀུལ་སི་ལིང་ཅིག་དང་འདུག་པ་སི་ཀུལ་ལི་ནང་ནས་ནི་དེ་ཟུག་ལབ་མཁན་མེད་ཀྱག་དེ་སི་ཀུལ་ལི་ཅག་བིང་པ་དེ་ནི་ཧྲ་དྲག་དེ་ཨི་ཀ་ལེབ་ཟེར་ནོག་དེ་ནི་ཅང་ད་ཅི་འདི་ཡིན་ཅང་མེད་ད་མ་ལ་མོ་ལེ་ཞིག་ཡིན་ན་ཨི་ཀ་ལེབ་ཟེར་ནོག་འོ་འདུག་ཞིག་ལེབ་སོང་པ་དེ་ནི་ཅི་དེ་ཙམ་ཞིག་རྒྱུས་མེད་པ་ལུས་སོང་ཨ་རེ། འོ་དེ་ཁག་ཆེན་པོ་ནོག་དག་ས་ངས་ཟེར་འོ་དེ་ན་ཐོག་ལ་ད། མདང་ཞིག་ཁོང་ཁོ་ནས་ཟེར་དགོས་རེད་ཅིག་ངས་ང་རང་ཡིན་ང་རང་རྣམ་རྟོག་ཡིན་ད་དེ་ང་རང་ཡིན་དེ་ཟེར་ད་ཚོགས་ཤིག་ཕུལ་ཙ་ན་ཚོགས་རྒྱས་པ་ཕུལ་གྱི་ཡོད་ཅེས་ཚོགས་ཙམ་ཞིག་རྒྱས་པ་ཕུལ་ན་དེ་ལ་སྤྲོ་བ་དང་ཐག་པོ་དང་ད་སྦྱིན་པའི་བདག་པོ་དེ་སེ་ཚོགས་རྒྱས་པ་ཡིན་སུ་ཞིག་ཕུལ་འདུག་བསོད་ནམས་ཀྱི་ཚོགས་བསགས་པ་ཡིན་རྗེས་སུ་ཡི་རང་ཡོད་བསམ་སྟེ་ཐག་པོ་དང་མཉམ་པོ་ཐག་སོ་སོ་ཡིན་ན་ཡང་ཚོགས་ཀྱི་བྱིན་རླབས་ཞུས་ཙ་ན་དེ་ནི་དེ་ཁུར་ཏེ་ད་འདི་ལ་དཔེ་ཅིག་རྩ་བ་ཆེན་མོ་ཞིག་བརྩིས་ཟིན། ད་ཁོ་པ་ཁོ་རང་ཐག་པོའི་རྒྱུ་ཞིག་ཏུ་བརྩིས་ཏེ་ནི་དང་པོ་ནི་གུས་པ་བྱས་ཏེ་དེ་བྱིན་རླབས་ཡིན་ནོ་སྐུ་གསུང་ཐུགས་ཀྱི་དབང་ལེན་ཏེ་འོ་དོ་ཞུ་དགོས་ཤེས། གཉིས་པ་རང་གི་རྒྱུད་དེ་རང་གི་རྒྱུད་ལ་བྱིན་རླབས་འཇུག་ཤེས་སི་ད་འགྲོ་བའི་དོན་བྱིན་རླབས་ཀྱི་བདེན་པ་ཚུལ་ཨི་ཟུག་བྱིན་རླབས་རྩ་ཆེན་ཞིག་ཐོབ། ད་དེ་ཅི་བྱོས་ན་རྒྱལ་བསམ་སྟེ་དེ་ལ་ཡང་དགའ་བ་དང་མོས་གུས་ཀྱི་གུས་པ་ཞིག་མ་ནི་དགོས་ཤེས་ཤིག་ཐ་མ་ལོངས་སྤྱད་ཙ་ན་དེ་ནི་བཟའ་བཏུང་ཚོགས་ཀྱི་འཁོར་ལོ་ཟེར་ཏེ་བཟའ་བ་དང་བཏུང་བ་གཉིས་དེ་ཚོགས་པ་དེ་ནི་ཐབས་ཤེས་གཉིས་ཚོགས། ཐབས་ཤེས་གཉིས་ཚོགས་ཏེ་ཕྱག་རྒྱ་ཆེན་མོ་གསུངས་པ་སང་ཕྱག་གཉིས་གཉིས་མེད་ཡེ་ཤེས་ངོ་ཡིས་རྒྱ་ནི་འཁོར་བའི་མདུད་པས་གྲོལ་བ་སྟེ་ཆེན་པོ་ཟུང་འཇུག་སྒྲོན་མེ་དམ་པ་ལ་གཞན་གྱིས་མ་ཡིན་རང་གྲོལ་ཆོས་སྐུའོ་ཟེར་ཆོས་སྐུའི་ཀློང་ཡངས་དཀྱིལ་འཁོར་ཆེན་པོ་དེ་ཡིན་མཁན་དེ་ཧ་གོ་ནས་དེ་ནི་ཁོ་རང་བཟའ་དགོས་ཤེས་ནོག་དེ་ནས་བཟའ། རང་རང་སོ་སོ་ཡིན་ན་དམ་ཚིག་གཙང་མ་གཏོང་། དེ་ནས་གཅིག་ལ་སྤུན་དེ་གུས་པ་དང་མཉམ་པོ་ཨང་བ་གཏོང་ཨིན་བ་གཏོང་། དེ་ནས་ཐག་པོ་དང་མཉམ་པོ་ཉར། བསམ་དགོས་ཤེས་མི་འདུག་བསམ་ཅི་ཡང་མ་དེ་ཟུག་བསམ་མཁན་འདུག་པ་མེད་མ་ནོག། ང་དང་ཚང་མས་ཚོགས་བསགས། ཚོགས་མ་བསགས་ན་དངོས་གྲུབ་མེད། བྱེ་མ་བྱེ་མ་བཙིར་ལ་མར་མི་འབྱུང་ཟེར་ད་རེད། ཚོགས་མ་བསགས་ན་དངོས་གྲུབ་མ་ནི་མེད་ཀྱག། ད་ཚེ་ཕྱི་མའི་དངོས་གྲུབ་ཨ་མ་འོང་། ཕྱག་རྒྱ་ཆེན་པོའི་དངོས་གྲུབ་ཨ་མ་འོང་། གནས་སྐབས་ཀྱི་དུག་ལོག་གོན་ཆས་ཟ་ཆས་ཁང་པ་ལྷ་ཁང་འདུག་ས་འཇུ་ལྟ་པགས་པོ་ཞིག་ནི་ཕར་ལ་ཚོགས་བསགས་ཁ་ནི་ཤ་སི་ཡོང་ཟེར་བ་མ་ནི་ཚོགས་མ་བསགས་ན་ཡོང་མ་ནོག། ང་ད་སྐྱོ་པོ་ག་ཚོད་ཡོང་ནོག། གཞན་ན་ཀུན་ལ་ལྟོས་སང་། དཔལ་འབྱོར་བ་ལྟོས་སང་། དུག་ལོག་གོན་འཇོག་བ་ལྟོས་སང་། ཁ་ལ་ཟ་འཇོག་བ་ལྟོས་སང་། ཅང་མི་འདུག་པ། ངས་ད་ས་དྲང་པོ་ཟེར་ཏེ་ངས་མ་ནི་མི་འདྲ་བཅོས་སེ་ང་མ་ནི་གཞན་ན་མི་འདྲ་མཁན་ཕྱུག་པོ་ཡིན་མཁན་ནི་བཞིན་ངས་བཏང་མཁན་མང་བ་བདེན་པ་རེད། ཅི་བྱ་ཀུན་ལ་བསོད་ནམས་ནི་ཚོགས་བསགས་མཁན་ནི་བཞིན་ཟེར་བ་སོ། བསོད་ནམས་ནི་ཚོགས་བསགས་མཁན་ནི་བཞིན་སེ་བླ་མ་ཡི་དམ་མཁའ་འགྲོ་ཆོས་སྐྱོང་ཚང་མས་བྱིན་རླབས་ཟབ་ཟབ་ཅིག་ལ་བྱིན་རླབས་ཐོབ་སྟེ་ཐོབ་མཁན་ནི་བཞིན་སེ་དག་ས་མཐོང་འདུག་པ། དེ་མ་ནི་མི་ཀུན་ནི་ཨི་ཀ་ཡོང་སྟེ་ཧ་ལས་ཆ་ཅི་ཅི་ཡིན་ནོག། ཨོ་ཧོ་ཧོ། ཨ་མི་ཏཱ་བྷའི་ཆུ་ཚ་ཚ། ཨོ་ཧོ་ཧོ་ཟེར་ཏེ་དེ་ནི་མ་ནི་ཚང་མས་ད་དག་ས་ཨི་ཀ་ཅི་ཟེར་ཤེས་ནོག། ལའིབ་ནང་ད་ན་ལའིབ་ནང་ད་ཁོང་ཁོང་མཐོང་འདུག་ཟེར་ཏེ་ཚང་མས་གཉིད་མ་ལོག་པ་ཁོ་རང་ཁོ་མུན་པའི་ནང་ད་ཚ་རླུང་ཡིན་ན་ཡང་གཉིད་མ་ལོག་པ་ཡིན་ད་ཡིན་ད་ཐད་དེ་ཤི་རེ་ལུས་ལྟ་རོགས། འོ་དེ་ཡང་ལྟ་ཅེས་པོ་ང་དང་བསོད་ནམས་ནི་ཚོགས་བསགས་མཁན་ནི་ལག་རྗེས་ཡོད་མཁན་ནི་བཞིན་སེ་ཁོང་ཁོ་ནི་ལྟ་ཅེས་ལྷག་ཟེར། དེ་མ་ནི་ཅི་ཆུ་ཚོད་དེ་ནི་བཞི་ལྔ་བཞི་ལྔ་ལྔ་དྲུག་ཞིག་ཨེ་འོ་ཟེར་མཁན་སུས་ལྟ་ཤེས། ད་གོ་ཤེས་ལུགས་སོང་མེད་ན་ཆུ་ཚོད་བརྒྱ་སྟོང་ཁྲི་འབུམ་གྱི་སྐབས་ཆུ་ཚོད་བོ་ཀུན་ནི་ཨེ་འོ་ཟེར་མཁན་ཡང་ལྟ་མཁན་ཡོང་ཆེ་ན་རྒྱུ་རྒྱུ་མ་ནི་ལྟ་རོགས་ཅི་རྒྱུ་ཟེར་ན་ལྟ་ཤེས་མ་རོགས་ཅི་བྱེད་ད་ལྟ་གོ་ཤེས་རྒྱུ་མཚན་མེད་ཀྱང་ང་དང་ཨི་ཁ་ན་ཐུན་མོང་མ་ཡིན་པའི་བསོད་ནམས་ཀྱི་ཚོགས་བསགས་རྒྱབ་ཞིག་ཡོད་མཁན་ནི་བཞིན་སེ། བསོད་ནམས་ཀྱི་ཚོགས་བསགས་མཁན་ནི་འབྲས་བུ་ཞིག་ཡོད་མཁན་ནི་བཞིན་སེ་མི་ཚང་མ་མི་འདྲ་ཞིག་མཐོང་སྟེ། ངས་ཁྱོད་ཚོ་གནང་བ་ཡོད་དེ་ངས་བསམ་ས་ཁུར་ཟེར་ཏེ་ཅི་བྱ་ཀུན་ཁ་ཅིག་ཟེར་འདུག། བླ་མའི་བཀའ་དྲིན་ཡིན་ནོག། བླ་མའི་ལུགས་རྒྱ་ལ་ཙ་ད་བླ་མའི་བཀའ་དྲིན་ཡིན་ནོག། ད་ཕྱོགས་གཅིག་ནས་བླ་མའི་བཀའ་དྲིན་ཟེར་ར་ཀྱང་ཟེར་མི་ཆོག་ཆེ་མི་ཀྱང་ཡིན་ནའང་དེ་ངས་ཅོ་མཁན་ང་རང་བསམ་མེད་ན་ངས་ཅོ་མཁན་ཞིག་ཡིན་ནོག་མ་ནི་བསམ་མ་ནི་ཅི་བྱ་ཀུན་ན་བསམ་དགོས་ཤེས་མ་མི་གཅིག་གཅིག་གིས་ཅོས་བཏང་ན་ཁོ་ཅང་མ་ཕན་ན་མི་གཅིག་གཅིག་གིས་ཅོས་བཏང་ན། འབྲས་བུ་ཞིག་ཆེན་མོ་ཞིག་ཡོང་ཤེས་ནོག། ཨ་རེ། འདི་ཀུན་ཚང་མ་ཅོས་མཁན་ནི་ཆེ་ཆ་ཀུན་ཚང་མས་བསོད་ནམས་ཀྱི་ཚོགས་བསགས་མཁན་ནི་ཅོས་ཏེ་ནོག་བསམ། དེ་བོ་ཧ་གོ་དགོས་ཤེས་ཁག་ཆེ་ནོག། དེ་ན་བོ་ཧ་གོ་པ་དེའི་སྟེང་ན་བསོད་ནམས་ཀྱི་ཚོགས་དེ་ཡང་ཡང་ད་རུང་བསགས་དགོས་ས། ད་ཚེ་ཕྱི་མ་ནས་ཕར་ལ་ཕྱི་མ་ནས་ཕྱི་མ་ནས་ཕར་ལ་དོན་དག་ལ་དེ་ནི་བསགས་དགོས་ཤེས་མ་ཁག་ཆེ་ནོག། ད་ལན་ཨི་ཨ་མི་ཏཱ་བྷ་འདུག་གི་རིང་ཁོ་རང་ཙ་པིག་ཞིག་རྒྱ་ལ་ཞིག་ཡོང་ཤེས་ཕི་ཡ་མ་ནོག། ཚེ་ཕྱི་མ་ནས་ཕར་ལ། དེ་ནི་སངས་རྒྱས་ཐོབ་ཐོབ་ཚང་མ་བསོད་ནམས་ཀྱི་ཚོགས་བསགས་ཏེ་མ་ནི་འགྲིག་ག་མ་ནོག། སངས་རྒྱས་ཁོ་རང་ཐོབ་ཚེ་ན་བསོད་ནམས་ཀྱི་ཚོགས་མ་བསགས་པ་འགྲིག་ག་མ་ནོག། དེ་མི་འགྲིག་ཅེས་སི་དོན་དག་ལ་མགོན་པོ་འཕགས་པ་ཀླུ་སྒྲུབ་ཀྱིས་གསུངས་འདུག་ག། བསོད་ནམས་ཡེ་ཤེས་ཚོགས་རྫོགས་ཏེ། བསོད་ནམས་ཡེ་ཤེས་ལས་བྱུང་བའི། དམ་པ་སྐུ་གཉིས་ཐོབ་པར་ཤོག་ཟེར་ཏེ། དམ་པ་སྐུ་གཉིས་ཟེར་ཏེ་སངས་རྒྱས་ཞིག་པ། སངས་རྒྱས་པོ་བསོད་ནམས་ཀྱི་ཚོགས་དང་ཡེ་ཤེས་ཀྱི་ཚོགས་གཉིས་མ་བསགས་ན་ཐོབ་པ་མ་ནོག། དེ་བོ་བཞག་སྟེ་བསོད་ནམས་དང་ཡེ་ཤེས་ཀྱི་ཚོགས་གཉིས་ཀྱིས་ཐོབ་ཅེས་པོ་སྐུ་གཉིས་ཐོབ་ཅེས་ཞིག་ཐོབ་པར་ཤོག་མོལ་ཏེ་འདུག་པ། སངས་རྒྱས་ཐོབ་ན་འོ་དེ་ཚོ་ཐོབ་དགོས་ས་ནོག། སངས་རྒྱས་ཐོབ་ན་བསོད་ནམས་ཚོགས་མ་བསགས་པ་ཐོབ་པ་མ་ནོག། སོང་པ་སང་དུས་རྒྱུན་དུ་ངས་བསམ་ནས་ད་རེས་ངས་ཚོགས་ཡོད་ན་འོ་ཟུག་ཞིག་བསམ། མདང་ནས་ཕར་ལ་ཅིག་ཟེར་རེ་བསམ། ཚོགས་དེ་ཕི་ཡ་ཅི་བྱ་ཙ་པིག་ཞིག་རྣམ་རྟོག་ཙི་བཏང་དགོས་སོང་ད་རེས། དེ་ལ་ལྟ་འཇོག་ཁ་ཚོགས་ཤིག་ཡོད་དུས་འདུག། ཅི་བྱ་ཁོ་ཅིག་གཙང་ཁང་ཞིག་ཅིག་ད་རུ་ཏི་མང་པོ་ཞིག་བཏང་སོང་ན། བལྟས་ཏེ་འདུག་ན་དེ་ཕྱག་རྒྱ་ཆེན་པོ་ཡོད་པ། དེ་ཤེས་ན་ད་དུང་ཕྱག་རྒྱ་ཆེན་པོ། མ་ཤེས་ན་འདོད་ཆགས་འཁོར་བའི་རྒྱུ་ཡིན་ནོག། ཤེས་ན་ཕྱག་རྒྱ་ཆེན་པོ་ཡིན་ནོག། དེ་ནང་ན་ད་རེས་སངས་རྒྱས་རྒྱུ་ཡིན་ནོག། དེ་ཤེས་དང་མ་ཤེས་རིག་དང་མ་རིག་གཉིས་ཀྱི་ཆོ་འཕྲུལ་ཙམ་ཞིག་མ་ནི་དེ་ཕྱག་རྒྱ་ཆེན་པོ་རང་སེམས་ཁོ་རང་ན་འདུག་པ། ད་དེ་བསམ་པའི་སྒོ་ནས་འཚོ་བའི་ནང་ཉམས་ལེན་དེ་དུས་རྒྱུན་དུ་ཉམས་ལེན་དེ་པ་ཁ་དང་ཞེ་སྡང་མ་ནི་གཉེན་པོ་བ་འདོན་ཏེ་ཁོ་ཉམས་ལེན་དེ་ཁོ་མཚམས་གཉིས་དང་སྐྱེས་པ་ཚང་མ་ཉམས་ལེན་དེ་སྐྱོང་བ་ལ་ཉམས་ལེན་དེ་དུས་རྒྱུན་དུ་ཁེར་དགོས། ད་ཚོགས་ཕུལ་ཆེད་དང་དེ་ཀུན་ལ་ཅང་མ་བཏང་བས་ཚོགས་རེད་བསམ་པའི་ཉམས་ལེན་ལ་དྲིལ་མ་ཤེས། ཨི་ཀ་བིས་ཀུད་ཅིག་ཕུལ། ཨི་ཀ་ཇ་ཞིག་ཕུལ་ན་འོ་དེ་དཔེ་རྒྱལ་ལ་ཡོད་ཟེར་དེ་ལ་དང་བ་འདོད། མི་འདོད་པའི་ཞིག་བྱ་འདོད་ནི་བྱ་ཡིན་ནོ་ན་ཅི་ཕ་ཡང་བྱ་ཞིག་ཅི་རང་གི་འདོད་པ་ཅིག་པ་དང་པོ་ནས་པ་ཧྲོ་ཞིག་ཡོང་ཞིག་ཡོང་དེ་འདུག་ཨ། ཅིག་ཅིག་ཁྱད་མཚར་ཞིག་འདུག་དེ་ངས་འདུག་ཅིག་ཚོགས་ད་དེ་པ་བསོད་ནམས་ཀྱི་ཚོགས་མ་བསགས་ལས་ངན་པ་ལས་ངན་ཆེན་མོ་ཞིག་བསགས་ཏེ་ནོག་དེ་ཟུག་མ་ནི་མེད་མཁན་ནི་དེ་ཧ་གོ་དགོས་ཞིག་འདུག་བྱ་དེ་ཅི་གི་བསྐུལ་ཏེ་ནོག་དེ་དོན་དག་ཅིག་གི་བསྐུལ་ཏེ་ནོག་མ་ནི་བྱ་དེ་སུའི་ཨི་ཀ་བསྐུལ་དགོས་ཤེས་རྒྱུ་མཚན་གང་ཡོད་དེ་ནོག་སྔན་མའི་ལུགས་སྲོལ་ཚུགས་པ་གསང་སྔགས་རྡོ་རྗེ་ཐེག་པའི་ལུགས་སྲོལ་ལ་འོ་ཟུང་འཇུག་གི་ཉམས་ལེན་ཁག་ཆེན་མོ་སོང་པ་སང་འོ་བསྐུལ་ཏེ་ནོག་ད་གོ་ངས་བདག་གི་ཟེར་དགོས་ཤེས་འདུག་སོང་པ་སང་ད་ཉམས་ལེན་འདི་ལ་གཙོ་བོ་ཆེ་ཤོས་དེ་ཅོ་དགོས། ད་ཉམས་ལེན་ཅོ་ཨ་ཉམས་ལེན་ཅོ་དགོས་ས་ཕྱག་རྒྱ་ཆེན་པོ་ཉམས་ལེན་ཅོ་དགོས་ས་ནོག་ཞེས་ད་ཐུན་ཞིག་བཏང་ཅེས་དེ་ལ་ཁག་ཆེན་པོ་ཚེ་དེ་ད་རེད་ཡག་པོ་རེད། ཐུན་ཞིག་བཏང་ང་ཐུན་བཏང་ཟེར་འདུག་ཡག་པོ་རེད། དཔེ་རྒྱལ་ལ་རེད། ངས་དེ་ལ་རེ་སི་པེཀ་ཡོད། མ་རྒྱལ་ལ་ཡོད་ཚང་མ་ངས་རེ་སི་པེཀ་ཅོ། ངས་ཡང་དཔེར་ན་ཨ་ཁ་ངའི་ཁང་པ་ཅིག་ཡོང་ཞིག་ཡང་ན་ཅིག་ཅིག་ཅིག་ཞིག་ཅོ་ཡོང་དགོས་ན་ངས་ནམ་ཡིན་ནའང་ཟེར། ཅིག་ཅིག་ཅིག་ད་ཅིག་དཔེར་ན་མི་ཚོགས་ཤིག་ན་ད་མི་མིང་ཞིག་ལབ་ན་ཅི་ཟེར་ཆོས་དར་ཟེར་མཁན་ཅིག་ན་ཆོས་དར་ཤོག་ཟེར་རང་ཟེར། ཡང་དེ་ལམ་སང་དེ་ན་མ་གོ་ཤོག་མ་ཟེར། ཁོ་ཐུན་བཏང་ན་སྐྱ་རེ་བོར་རེ་ཐུན་བཏང་དགོས་ན་ཤོག་ཡང་ན་མ་ཟོ་ཤོག་མ་ཟེར། དེ་མིན་ན་ཤོག་ཟེར་དོ། ངས་ཐུན་ལ་ན་རེ་སི་པེཀ་ཅོ་ད། དེ་ད་ཡིན་ནའང་ཡ་པེ་ཆོས་དེ་ལ་ཡོད་ཐུན་ལ་སྲོག་ཆད་མ་ནོག་ཐུན་ལ་དེ་དཔེར་ན་ངས་འདི་ནས་ཙོགས་ཤིག་ཧྲིལ་ཧྲུལ་དགོས་ན་དབང་ལྡན་ཙོགས་ཤིག་ཤོག་ཟེར་ན་ངས་ཐུན་འདུག་བ་མི་འདུག་ཟེར་ཏེ་བཏང་ན་དེ་རྗེས་ཐུན་ལ་འདུག་འདུག་ན་ང་རང་ཧྲུལ་ཏེ་ཆད་ཅང་བྱེད་པ་མེད། ད་མི་རེ་ཧྲུལ་ཆེ་ཟེར་ང་རང་འགྲོ་པར་བ་མེད། ཐུན་ལ་མ་ནི་དགག་སྐྱིད་མ་ཆོད་ཟེར་དུས་རྒྱུན་དུ་ཟེར་ད། ཐུན་པོ་ཚང་མ་ཁག་ཆེན་ཡིན་ནོག་པ། མ་གར་ཐུན་བཏང་ན་ཐུན་དེ་སེ་ད་དེ་ཡི་རྩིས་ཙོགས་པོ་དེ་ནས་ཐུན་འདི་ད་ཐུན་ཡིན་ནོག་དེ་ཐུན་མཚམས་ཟེར་ཏེ་ཐུན་ནི་བར་ལ་ད་བྱ་བ་སྤྱོད་པ་ཅི་ཞིག་སོང་ན་དེ་ཐུན་ནི་ནང་ནས་ཉམས་ལེན་དེ་སྐྱོང་ཤེས་དགོས་ས་ནོག་པ། ཐུན་ནི་ནང་གི་ཉམས་ལེན་དེ་ཐུན་བར་ལ་དེ་ནི་དུས་རྒྱུན་དུ་ཁོང་ཁྲོ་ཞེ་སྡང་གཏི་མུག་ཡ་ད་རེ་ཅི་ཟ་བ་འཐུང་བ་སྒོམ་པ་དགེ་སྦྱོང་ཅི་ཞིག་ཡིན་ཅིག་ཚང་མ་ཚང་མ་ཉམས་ལེན་ནི་ནང་ཁྲིད་ཤེས་དགོས་ས་ནོག་མ་ནི། དེ་ཐུན་གཅིག་པོ་དེ་བྱས་དེ་ཕྱི་ལོགས་སོང་ཙ་ན་སྐྱ་བོ་སྐྱ་མོའི་ཚུལ་ལ་དེ་ཅང་འདུག་བཏང་ན་དེ་ནི་སྐྱ་མིན་སེར་མིན་ཟེར་མཁན་པོ་ནོག་དེ་ནི་ཅང་སྐྱ་བོའི་སྐྱ་གོ་མ་ཆོད། དེ་ནི་སེར་མོའི་སེར་གོ་མ་ཆོད་ཟེར་མཁན་ཚོ་བ་གོ་ཞིག་མ་ཆོད་པ་སོང་ཙ་ན་སོང་པ་སང་ཅི་ནང་ཁོ་ཐུན་མ་ཁག་ཆེན་ཡིན་ནོག་ཡིན་ནའང་ཐུན་གཅིག་པོ་བསམ་སྟེ་མ་བསམ་པ་ཐུན་ནི་དོན་དག་པོ་དེ་ནི་རྒན་